ܫܠܡܐ ܠܘܟܘܢ، ܐܢܐ ܝܘܢ ܪܒܝܬܐ ܣܘܙܢ، ܡܩܪܝܢ ܐܠܘܟܘܢ ܡܢ ܕܪܫܐ ܕܐܝܬܠܢ ܠܐܟܐ ܕܟܝܡܝܐ، ܠܣܕܪܐ 12 ܐܝܬܠܢ ܠܐܟܐ، ܡܫܪܚܢ ܦܣܘܩܐ ܗܘ ܩܕܡܝܐ، ܣܗܡܐ ܗܘ ܩܕܡܝܐ. ܦܣܘܩܐ ܗܘ ܩܕܡܝܐ ܐܝܬܠܢ ܠܐܟܐ ܚܠܝܛܐ. ܐܝܬܠܢ ܡܘܕܝ؟ ܚܠܝܛܐ. ܘܐܬܚ ܚܙܚ ܡܘܕܝ ܐܝܬܠܢ ܓܘ ܚܠܝܛܐ ܠܐܟܐ. ܐܢ ܕܐܬܚ ܚܙܚ ܚܠܝܛܐ، ܐܢ ܒܨܘܪܐ ܓܘܢܝܐ ܐܝܬܠܢ ܠܐܟܐ، ܝܥܢܝ ܚܠܝܛܐ ܐܝܬܠܢ ܬܪܝ ܣܗܡ̈ܐ ܡܢܗ. ܣܗܡܐ ܗܘ ܩܕܡܝܐ ܝܠܗ ܡܬܓܢܣܢܐ ܐܝܬܠܢ، ܚܠܝܛܐ ܡܬܓܢܣܢܐ، ܘܐܝܬܠܢ ܚܠܝܛܐ ܠܐ ܡܬܓܢܣܢܐ. ܝܥܢܝ ܕܝܕܥܚ ܠܗ ܒܣ ܡܘܕܝ ܚܡܨܘܬܐ. ܚܠܝܛܐ ܚܒܛܝ ܡܢ ܬܪܝ ܢܗܘܠܐ ܐܘ ܝܬܝܪ. ܚܠܝܛܐ ܡܬܓܢܣܢܐ ܕܐܟܝ ܗܘܐ ܠܢ؟ ܚܠܝܛܐ ܡܬܓܢܣܢܐ ܗܘܐ ܠܢ إنه ܠܐܟܐ ܦܠܓܝ ܡܢܘ̈ܬܐ ܕܝܗܝ ܡܘܕܝ ܐܝܬܠܢ؟ ܒܣܟܝܡܐ ܡܛܟܣܐ. ܦܠܓܝ ܡܢܘ̈ܬܐ ܕܝܗܝ ܒܣܟܝܡܐ ܡܛܟܣܐ. ܠܐ ܝܠܗ ܡܨܝܢܬܐ ܚܙܝܢܬܐ ܕܝܗ ܒܥܝܢܐ، ܡܢܘ̈ܬܐ ܕܝܗ ܠܐ ܡܨܢ ܐܢܐ ܚܙܝܢܗ ܒܥܝܢܐ. ܠܐ ܡܨܢ ܐܢܐ ܚܙܝܢܗ ܒܥܝܢܐ، ܘܠܐ ܡܝܟܪܘܣܟܘܦ ܐܝܬܠܝ ܠܐܟܐ. ܐܘܐ ܝܠܗ ܚܠܝܛܐ ܡܬܓܢܣܢܐ. ܚܠܝܛܐ ܠܐ ܡܬܓܢܣܢܐ إنه ܐܢܐ ܡܢܘ̈ܬܐ ܕܝܗ ܠܐ ܝܢ ܦܠܓܝ ܒܣܟܝܡܐ ܡܛܟܣܐ. ܬܗܘܝܢ ܒܘܪܒܙܐ ܒܣܟܝܡܐ ܠܐ ܡܛܟܣܐ. ܒܣܟܝܡܐ ܠܐ ܡܛܟܣܐ. ܘܐܟܐ ܡܢܘ̈ܬܐ ܕܝܗ ܡܨܢ ܦܪܫܢܐ ܡܚܕܕܐ. ܝܥܢܝ ܡܨܢ ܐܢܐ ܦܪܫܢܐ ܕܝܗ ܡܢ ܡܕܘܝܐ ܡܚܕܕܐ ܒܐܘܪ̈ܚܬܐ ܦܪ̈ܝܫܐ. ܐܬܝܢ ܚܙܝܢ ܐܕܫ̈ܐ ܕܚܠܝܛܐ، ܐܕܝܐ ܕܥܒܪܚ ܓܘ ܐܕܫ̈ܐ ܕܚܠܝܛܐ. ܐܕܫ̈ܐ ܕܚܠܝܛܐ. ܐܕܫ̈ܐ ܕܚܠܝܛܐ ܓܘܢܐܝܬ ܦܪܣܝ ܬܠܬܐ ܐܕܫ̈ܐ. ܬܠܬܐ ܐܕܫ̈ܐ. ܐܢ ܐܬܝܢ ܚܙܝܢ ܚܕ ܚܕ ܡܢܗ ܡܘܕܝ ܝܠܗ. ܐܝܬܠܢ ܫܪܝܐ، ܚܕ، ܐܝܬܠܢ ܫܪܝܐ. ܬܪܝܢ، ܐܝܬܠܢ ܠܐܟܐ ܬܠܝܐ. ܬܠܬܐ، ܐܝܬܠܢ ܠܐܟܐ ܛܥܝܢܝܐ. ܕܐܬܝܢ ܟܠ ܚܕ ܡܢܗ، ܚܕ ܚܕ ܡܢܗ ܘܚܙܝܢ ܡܘܕܝ ܝܠܗ تعريف ܕܝܗܝ، ܡܢ ܡܘܕܝ ܬܪܨ ܟܠ ܚܕ ܡܢܗ، ܘܕܐܟܝ ܐܢܐ ܕܝܠܝܬܐ ܕܝܗ ܘܕܐܟܝ ܡܨܝܢ ܦܪܫܢܐ. ܐܬܝܢ ܩܕܡܝܐ ܫܩܠܢ ܠܐܟܐ ܫܪܝܐ. ܡܘܕܝ ܝܠܗ ܫܪܝܐ ܘܕܐܟܝ ܐܢܐ ܗܕܝܐ ܕܥܒܕܢ ܫܪܝܐ، ܚܙܝܢ ܡܘܕܝ ܝܠܗ. ܫܪܝܐ ܐܢ ܐܬܝܢ ܚܙܝܢ ܐܢܐ ܝܠܗ ܚܠܝܛܐ ܡܬܓܢܣܢܐ. ܝܠܗ ܚܠܝܛܐ، ܝܠܗ ܚܠܝܛܐ ܡܬܓܢܣܢܐ. ܬܪܨ ܡܢ ܬܪܝܢ ܢܗܘܠܐ ܐܘ ܝܬܝܪ. ܬܪܨܝ ܡܢ ܬܪܝܢ ܢܗܘܠܐ ܐܝܬܠܢ ܠܐܟܐ ܐܘ ܝܬܝܪ. ܓܘ ܚܕ ܛܘܪܐ. ܓܘ ܚܕ ܛܘܪܐ. إذن ܠܐܟܐ ܫܪܝܐ ܝܠܗ ܡܢ ܐܕܫ̈ܐ ܕܚܠܝܛܐ، ܒܣ ܕܐܢܝ ܐܕܫ̈ܐ ܕܚܠܝܛܐ، ܚܠܝܛܐ ܡܬܓܢܣܢܐ. ܝܥܢܝ ܠܐܟܐ ܡܢܘ̈ܬܐ ܕܝܗ ܗܘܝ ܚܒܝܛܐ ܒܣܟܝܡܐ، ܡܦܘܠܓܐ ܒܣܟܝܡܐ ܡܛܟܣܐ. ܒܝܢ ܕܘܝܐ ܘܐܝܬܠܢ ܠܐܟܐ ܕܝܘܐ، ܒܝܢ ܡܕܘܝܐ ܐܝܬܠܢ ܠܐܟܐ ܘܕܝܘܐ. ܘܬܪܨܝ ܡܢ ܕܐܢ ܬܪܝܢ ܚܠܝܛܐ. ܐܬܝܢ ܚܙܝܢ ܠܐܟܐ ܡܘܕܝ ܝܠܗ ܐܢܐ ܡܢܕܝܢ̈ܐ ܕܐܝܬܠܝ ܓܘ ܕܝܗ، ܐܝܬܠܢ ܚܕܟܡܐ ܡܥܝܪܢܘܬܐ ܓܘܗ. ܐܢܐ ܢܗܘܠܐ ܕܬܪܨ ܡܢܗ ܕܝܗ ܗܘܝ، ܐܘ ܓܘ ܫܪܝܐ ܗܘܝ ܬܪܨ ܡܢ، ܬܪܨ ܐܝܬܠܢ ܡܢ ܢܬܪܐ، ܐܘ ܐܝܬܠܝ ܠܐܟܐ ܕܩܬܬܐ، ܐܘ ܐܝܬܠܢ ܠܐܟܐ ܐܝܘܢܐ. إنه ممكن ܝܬܪܨ ܐܝܬܠܢ ܠܐܟܐ ܡܢ ܕܩܬܬܐ ܐܘ ܢܬܪܐ ܐܘ ܐܝܘܢܐ. ܕܐܟܝ ܗܘܝ؟ ܗܘܝ ܚܒܝܛܐ ܒܣܟܝܡܐ ܡܛܟܣܐ. ܘܗܘܝ ܚܒܝܛܐ ܒܣܟܝܡܐ ܡܛܟܣܐ. ܘܗܘܝ ܚܒܝܛܐ ܒܣܟܝܡܐ ܡܛܟܣܐ. ܝܥܢܝ ܠܐܟܐ ܐܢ ܫܩܠ ܠܝ ܐܝ ܡܢܬܐ ܡܢ ܡܢܬ̈ܐ ܕܫܪܝܐ، ܕܝܠܝܬܐ ܕܝܗ ܗܘܐ ܦܝܬܐ. ܕܐܟܝ ܗܘܐ ܕܝܠܝܬܐ ܕܝܗ؟ ܝܥܢܝ ܗܘܐ ܕܝܠܝܬܐ ܦܝܬܐ. ܘܐܝܬܠܗ ܪܘܟܒܐ ܦܝܬܐ. ܘܐܝܬܠܗ ܪܘܟܒܐ ܦܝܬܐ ܘܟܠ ܡܢܬܐ ܚܒܫ ܥܠ ܕܝܠܝܬܐ ܒܝܬ. ܕܠܐ ܡܘܕܝ؟ لأنه ܗܘ ܝܠܗ ܚܠܝܛܐ ܡܬܓܢܣܢܐ. ܗܘ ܝܠܗ ܚܠܝܛܐ ܡܬܓܢܣܢܐ. ܐܢ ܐܬܝܢ ܚܙܝܢ ܬܪܝ، ܬܪܝ ܐܝܬܠܢ ܠܐܟܐ، إنه ܐܢܐ ܡܨܝܢ ܦܪܫܢ ܬܪܝ ܡܬܓܢܣܢܐ، إنه ܐܢܐ ܡܨܝܢ ܦܪܫܢܗ، ܡܨܝܢܬܐ ܦܪܫܬܐ، ܐܝܬܠܢ ܠܐܟܐ ܕܝܘܐ ܡܢ ܡܕܘܝܐ ܐܝܬܠܝ ܠܐܟܐ، ܝܥܢܝ ܡܢ ܐܘܬܐ ܕܝܗ، ܐܘܪܚܐ ܕܘܪܩܐ ܕܢܘܨܠܐ. ܐܘܪܚܐ ܐܝܬܠܢ ܠܐܟܐ ܘܪܩܐ ܕܢܘܨܠܐ. ܝܥܢܝ ܕܪܝܢܐ ܓܘ ܘܪܩܐ ܕܢܘܨܠܐ. ܕܝܘܐ ܦܐܫ ܠܝ ܓܘ، ܐܝܬܠܢ ܘܪܩܐ ܕܢܘܨܠܐ ܡܕܘܝܐ ܗܘܐ ܨܠܝܢ ܠܐܟܐ ܐܠܬܚ ܐܠ ܓܘ ܡܥܢܐ. ܝܥܢܝ ܡܨܢ ܐܢܐ ܦܪܫܢܗ ܡܢ ܚܕܕܐ. ܦܚܠܬܐ ܠܐ ܝܠܗ ܡܨܝܬܐ ܦܪܫܬܐ ܡܚܕܕܐ. ܠܐ ܝܠܗ ܐܟܐ، ܠܐ ܝܠܗ ܡܨܝܢܬܐ ܦܪܫܬܐ. ܐܢܐ ܟܐ ܕܪܝܢܐ ܓܘ ܘܪܩܐ ܠܐ ܝܠܗ ܡܨܝܢܬܐ ܦܪܫܬܐ ܕܝܘܐ، ܦܪܫܬܐ ܕܝܘܐ ܡܢ ܡܕܘܝܐ. ܝܥܢܝ ܐܢܐ ܟܐ ܕܪܝܢܐ ܓܘ ܘܪܩܐ ܕܢܘܨܠܐ، ܟܠܝܗܝ ܨܠܝ ܓܘ ܘܪܩܐ ܕܢܘܨܠܐ ܡܢ ܚܕܕܐ. ܟܠܝܗܝ ܨܠܝ ܓܘ ܘܪܩܐ ܕܢܘܨܠܐ. ܛܘܦܣܐ ܐܝܬܠܢ ܐܝܟ ܫܟܪ ܓܘ ܡܝܐ. ܫܟܪ ܓܘ ܡܝܐ. ܐܕܫܕܝ ܝܢ ܡܠܚܐ ܐܝܬܠܢ ܠܐܟܐ ܓܘ ܡܝܐ. ܫܟܪ ܓܘ ܡܝܐ ܝܢ ܐܝܬܠܝ ܠܐܟܐ ܠܐ ܡܨܢ ܐܢܐ ܦܪܫܢܐ ܕܩܬܬܐ ܕܫܟܪ ܡܢ ܡܝܐ ܟܐ ܕܒܪܢܐ ܓܘ ܘܪܩܐ ܕܢܘܨܠܐ، ܟܠܝܗܝ ܨܠܝ ܡܢ ܚܕܕܐ. ܟܠܝܗܝ ܨܠܝ ܡܢ ܚܕܕܐ. ܐܬܝܢ ܚܙܝܢ ܗܕܝܐ ܡܘܕܝ ܐܝܬܠܝ ܐܚܪܢܐ. ܕܩܬܬܐ ܕܝܗ ܩܛ ܒܘܥܕܐ، ܩܛܪܐ ܕܝܗ. ܕܩܬܬܐ ܕܝܗ ܒܘܥܕܐ ܕܐܝܬܠܢ ܠܐܟܐ ܕܓܘܫܡܘܢܐ، ܒܘܥܕܐ ܕܩܛܪܐ ܕܓܘܫܡܘܢܐ، ܬܪܣ ܡܢܗ ܐܝܬܠܢ ܠܐܟܐ ܫܪܝܐ، ܪܒܐ ܙܥܘܪܐ ܝܠܗ. ܢܦܠܝܢ ܒܝܢ 0.01 ܢܢܘܡܝܬܪ، 0.1 ܢܢܘܡܝܬܪ ܐܝܬܠܢ ܠܐܟܐ ܗܠ 0.1 ܢܢܘܡܝܬܪ. ܡܢ 0.01 ܢܢܘܡܝܬܪ ܗܠ 0.1 ܢܢܘܡܝܬܪ. ܪܒܐ ܝܠܗ ܙܥܘܪܐ. ܕܐܝܠܢ ܪܒܐ ܝܠܗ ܙܥܘܪܐ ܩܛܪܐ ܕܝܗ. ܐܝܕܢ ܠܐ ܦܪܫܝ ܡܚܕܕܐ، ܕܒܪܝ ܓܘ ܘܪܩܐ ܕܢܘܨܠܐ ܡܢ ܚܕܕܐ. ܗܕܝܐ ܐܬܝܢ ܚܙܝܢ ܡܘܕܝ ܝܠܗ ܠܐܟܐ ܚܒܝܫܬܐ ܕܐܢܝ ܕܫܪܝܐ. ܚܒܝܫܬܐ ܕܫܪܝܐ ܬܪܣ ܡܢ ܬܪܝܢ ܡܢܕܝܢ̈ܐ. ܬܪܣ ܡܢ ܚܕ ܝܠܗ ܕܝܘܐ، ܘܬܪܝ ܐܝܬܠܢ ܠܐܟܐ ܡܕܘܝܐ. ܕܝܘܐ ܡܘܕܝ ܝܠܗ؟ ܗܘ ܗܘܠܐ ܕܬܪܣ ܐܠܢ ܠܐܟܐ ܗܘܠܐ ܝܠܗ ܠܐܟܐ ܕܝܘ ܓܘ ܫܪܝܐ. ܝܠܗ ܗܘܠܐ ܕܝܘ ܓܘ ܫܪܝܐ ܘܗܘܐ ܒܟܡܝܘܬܐ ܒܨܘܪܬܐ. ܝܥܢܝ ܒܬ ܝܠܗ ܒܘܫ ܚܢܟܝ ܓܘ ܫܪܝܐ. ܐܝܟ ܕܐܢܝ ܐܝܟ ܐܝܬܠܝ ܠܐܟܐ ܫܩܠܝ ܐܢܐ ܫܟܪ ܡܠܚܐ، ܐܝܟ ܫܟܪ ܐܝܬܠܝ ܠܐܟܐ، ܘܐܝܟ ܡܠܚܐ ܗܘܐ ܠܝ ܠܐܟܐ. ܡܕܘܝܐ ܡܘܕܝ ܝܠܗ؟ ܝܠܗ ܡܨܥܐ ܐܝܬܠܢ ܠܐܟܐ ܡܕܘܝܢܐ ܕܝܘ ܓܘ ܕܝܗ، ܡܨܥܐ ܡܕܘܝܢܐ ܘܗܘܐ ܒܟܡܝܘܬܐ ܪܒܬܐ. ܐܝܟ ܕܐܢܝ ܐܝܬܠܢ دائما ܫܩܠܚ ܐܚܢܝ ܐܝܟ ܡܝܐ. ܐܝܟ ܕܐܢܝ ܐܝܬܠܢ ܠܐܟܐ دائما ܐܝܟ ܡܝܐ، ܕܐܢܐ ܫܩܠܢܐ دائما ܝܠܗ ܡܝܐ ܗܘܐ ܠܝ ܠܐܟܐ، ܝܠܗ ܡܕܘܝܐ ܗܘܐ ܠܢ ܓܘ ܕܐܘܐ. ܐܬܝܢ ܗܕܝܐ ܚܙܝܢ ܐܕܫ̈ܐ ܕܫܪܝܐ. ܐܢ ܕܝܠܝ دائما ܒܢ ܫܩܠܢ ܐܢܐ ܫܪܝܐ، ܫܩܠܢܐ ܡܠܚܐ ܘܡܝܐ. ܒܣ ܗܘ ܠܐ ܝܠܗ ܒܣ ܡܠܚܐ ܘܡܝܐ ܬܪܣ ܐܠܢ ܫܪܝܐ. ܠܐ. ܫܪܝܐ ܐܝܬܠܢ ܒܐܕܫ̈ܐ ܦܪ̈ܝܫܐ ܗܘܐ ܠܝ ܠܐܟܐ. ܐܕܫ̈ܐ ܦܪ̈ܝܫܐ، ܫܪܝܐ ܐܝܬܠܝ ܗܘܦܐ ܓܘ ܗܘܦܐ، ܫܪܝܐ ܐܝܬܠܝ ܗܘܦܐ ܓܘ ܫܟܠܐ، ܫܪܝܐ ܗܘܐ ܠܢ ܛܡܝܡܐ ܓܘ ܫܟܠܐ، ܘܫܪܝܐ ܗܘܐ ܠܝ ܫܟܠܐ ܓܘ ܫܟܠܐ. ܕܐܢܝ ܘܫܪܝܐ ܗܘܐ ܠܢ ܫܟܠܐ ܓܘ ܫܟܠܐ. ܗܕܝܐ ܐܬܝܢ ܚܙܝܢ ܡܢ ܕܐܢܝ ܐܕܫ̈ܐ ܕܫܪܝܐ. ܡܘܕܝ ܝܠܗ ܕܝܘܐ؟ ܐܝܬܠܢ ܣܘܪܓܕܐ ܓܘ ܟܬܒܐ. ܐܝܬܠܢ ܣܘܪܓܕܐ ܡܢܗ ܓܘ ܟܬܒܐ، ܚܙܝܬܘܢ ܠܗ ܝܬܝ ܡܢܝܗܝ. ܝܬܝ ܐܝܬܠܢ ܠܐܟܐ ܓܘ امتحانات. ܗܕܝܐ ܐܬܝܢ ܚܙܝܢ ܐܕܫܐ ܕܫܪܝܐ. ܐܕܫܐ ܕܫܪܝܐ ܐܝܬܠܝ ܠܐܟܐ ܕܫܪܝܐ. ܐܝܬܠܢ ܐܕܫܐ ܦܪܝܫܐ ܡܢ ܫܪܝܐ، ܠܦܘܬ ܕܝܗ ܡܢ ܕܘܝܐ. ܗܕܝܐ ܐܘ ܣܘܪܓܕܐ ܕܐܝܬܠܝ ܐܢܐ ܒܟܬܒܐ، ܫܩܠܚ ܛܘܦܣܐ ܠܕܝܗ. ܐܘܐ ܝܠܗ ܩܕܡܝܐ ܕܝܗ. دائما ܫܡܐ ܕܝܗ ܩܕܡܝܐ، ܒܬܪ ܕܗܝܓܗ ܫܡܐ ܕܡܕܝܘܐ ܐܝܬܠܝ ܠܐܟܐ ܩܕܡܝܐ. ܛܘܦܣܐ ܠܕܝܗ. ܐܒܢ ܬܚܢ ܐܢܐ ܛܘܦܣܐ ܡܬܘ مبالغة. ܩܕܡܝܐ ܫܡܐ ܕܝܗ ܬܚܪܝ، ܒܬܪ ܕܗܝܓܗ ܫܡܐ ܕܡܕܘܝܐ ܗܘܐ ܠܝ ܠܐܟܐ. ܐܢ ܫܩܠ ܠܝ ܐܢܐ ܠܐܟܐ ܗܘܦܐ ܓܘ ܗܘܦܐ، ܝܥܢܝ ܕܝܗ ܝܠܗ ܗܘܦܐ ܘܡܕܘܝܐ ܐܝܬܠܢ ܗܘܦܐ. ܡܚܕܝܢ ܐܝܬܠܝ ܠܐܟܐ أكسجين، ܝܥܢܝ ܒܟܡܝܘܬܐ ܒܨܘܪܬܐ أكسجين ܓܘ ܗܘܦܐ ܕنيتروجين. ܐܘ ܝܠܗ ܗܘܦܐ ܓܘ ܗܘܦܐ، ܫܪܝܐ ܝܠܗ، ܗܡ ܐܘ ܝܠܗ ܐܕܫܐ ܕܡܢ ܫܪܝܐ. ܐܝܬܠܢ ܗܘܦܐ ܓܘ ܫܟܠܐ، ܚܕ ܐܕܫܐ ܐܚܪܢܐ ܗܘܦܐ ܓܘ ܫܟܠܐ، ܝܥܢܝ ܡܘܕܝ ܐܝܬܠܝ ܠܐܟܐ؟ ܕܝܗ ܗܘܦܐ ܝܠܗ ܘܫܟܠܐ ܝܠܗ ܡܕܘܝܐ ܗܘܐ ܠܝ ܫܟܠܐ. ܡܚܕܝܢ ܐܝܬܠܢ ܗܘܦܐ ܬܪܝܢܘܬ أكسيد ܕنيتروجين، ܕكربون، ܓܘ ܕܐܢܝ؟ ܓܘ ܡܝܐ، ܓܘ ܡܝܐ، ܓܘ ܡܝܐ، ܚܕ ܐܕܫܐ ܡܢ ܫܪܝܐ. ܐܝܬܠܢ ܠܐܟܐ ܫܟܠܐ ܓܘ ܫܟܠܐ. ܡܚܕܝܢ ܐܝܬܠܢ ܠܐܟܐ؟ ܐܝܬܠܢ ܫܟܠܐ ܓܘ ܫܟܠܐ ܐܝܟ ܕܝܢ ܐܝܬܠܢ ܠܐܟܐ إيثانول ܟܘܚܠܐ ܓܘ ܕܐܢܝ ܐܝܬܠܢ ܡܝܐ، ܝܠܗ ܐܕܫܐ ܐܚܪܢܐ. ܐܚܪܢܐ ܐܝܬܠܢ ܠܐܟܐ ܫܟܠܐ ܓܘ ܛܡܝܡܐ، ܫܟܠܐ ܓܘ ܛܡܝܡܐ، ܫܟܠܐ ܓܘ ܛܡܝܡܐ ܐܝܬܠܢ ܠܐܟܐ ܡܠܓܡܐ ܕܟܟ̈ܐ، ܐܘ ܐܝܬܠܢ حشوة ܕܟܟ̈ܐ ܡܦܠܚܝ ܠܗ. زئبق ܓܘ ܕܐܢܝ ܐܝܬܠܢ ܠܐܟܐ ܡܦܠܚܝ ܠܐܟܐ ܣܐܡܐ. زئبق ܓܘ ܣܐܡܐ. ܐܕܫܐ ܐܚܪܢܐ ܡܢ ܐܕܫܐ ܕܫܪܝܐ ܐܝܬܠܢ ܛܡܝܡܐ ܓܘ ܫܟܠܐ. ܡܚܕܝܢ ܐܝܬܠܝ ܠܐܟܐ ܫܟܪ ܘܡܝܐ ܝܢ ܡܠܚܐ ܘܡܝܐ. ܡܝܐ. ܘܐܚܪܝܐ ܐܝܬܠܢ ܛܡܝܡܐ ܓܘ ܛܡܝܡܐ. ܛܡܝܡܐ ܓܘ ܛܡܝܡܐ. ܛܡܝܡܐ ܓܘ ܛܡܝܡܐ، ܡܚܕܝܢ ܐܝܬܠܝ ܠܐܟܐ ܢܚܫܐ ܓܘ نيكل. ܢܚܫܐ ܓܘ نيكل. ܐܬ ܚܙܚ ܐܕܫܐ ܐܚܪܝܐ ܝܠܗ ܛܡܝܡܐ ܓܘ ܛܡܝܡܐ. ܡܘ ܦܝܫܐ ܩܪܝܐ؟ ܐܝܬܠܢ ܠܐܟܐ ܢܣܝܚܬܐ. ܡܘ ܦܝܫܐ ܩܪܝܐ؟ ܢܣܝܚܬܐ. ܐܬܝܢ ܚܙܝܢ ܡܘܕܝ تعريف ܢܣܝܚܬܐ. ܐܢܐ ܟܠܗ ܓܘ ܕܐܘ ܦܣܘܩܐ ܒܘܫ ܪܒܐ ܐܝܬܠܢ ܠܐܟܐ تعاريف ܗܘܐ ܠܝ ܒܘܫ ܪܒܐ. ܐܚܢܝ ܓܪܓ ܝܕܥܚ ܠܗ ܐܢܐ تعاريف ܡܘܕܝ ܝܠܗ. ܐܬܝܢ ܚܙܝܢ ܠܐܟܐ معلومات ܝܠܗ، ܚܙܚ ܠܗ ܡܘܕܝ ܗܘܐ ܠܢ ܓܘܗ. ܢܣܝܚܬܐ. ܗܕܝܐ ܐܝܬܠܢ ܢܣܝܚܬܐ. ܢܣܝܚܬܐ ܡܘܕܝ ܝܠܗ؟ ܝܠܗ ܡܢ ܐܕܫܐ ܕܫܪܝܐ ܛܡܝܡܐ. ܝܠܗ ܡܢ ܐܕܫܐ ܕܫܪܝܐ ܛܡܝܡܐ. إذن ܚܕ ܐܝܐ ܝܠܗ، ܬܪܝ، ܘܝܛܪܣ. ܡܢ ܬܪܝܢ ܢܬܪ̈ܐ ܕܣܛܘܟܣܐ، ܡܢ ܬܪܝܢ ܢܬܪ̈ܐ ܕܣܛܘܟܣܐ ܐܘ ܝܬܝܪ. ܝܥܢܝ ܠܐ ܡܢ ܚܕ ܢܬܪܐ ܕܣܛܘܟܣܐ ܐܘ ܝܬܝܪ، ܒܣ ܪܒܐ ܡܢ ܚܕ ܢܬܪܐ ܕܣܛܘܟܣܐ. ܡܘ ܣܛܘܟܣܐ؟ فلزية. ܡܬܚ ܒܠܢ، ܝܥܢܝ ܣܛܘܟܣܐ ܒܘܫ ܪܒܐ ܗܘܐ ܠܝ فلزية. ܕܐܢ فلزية ܗܘܐ ܠܝ ܠܐܟܐ. ܠܡܘܕܝ ܡܬܪܨܝ ܢܣܝܚܬܐ؟ ܠܩܢܝܬܐ ܥܠ ܕܝܠܝܬܐ. ܒܘܫ ܗܘܐ ܠܢ ܛܒܐ. ܒܘܫ ܗܘܐ ܠܢ ܕܝܠܝܬܐ ܗܘܐ ܠܢ ܛܒܐ. ܒܘܫ ܛܒܐ ܗܘܐ. ܝܥܢܝ ܡܪܐ ܥܘܙܝܐ ܒܘܫ ܪܒܐ ܠܚܠܬܐ. مثلا ܡܪܐ ܥܘܙܝܐ ܒܘܫ ܪܒܐ ܠܚܠܬܐ. ܝܥܢܝ ܠܐ ܚܪܒܐ ܓܠܕܐ، ܠܐ ܦܝܫܐ ܐܟܣܕܬܐ ܓܘ ܕܝܗ ܪܒܐ. إذن ܩܢܚ ܠܗ ܢܣܝܚܬܐ. ܡܢ ܢܣܝܚܬܐ ܐܝܬܠܢ ܠܐܟܐ ܢܣܝܚܬܐ ܕܕܗܒܐ. ܢܣܝܚܬܐ ܕܕܗܒܐ ܐܝܬܠܝ ܐܢܐ ܡܢ ܚܕ ܢܣܝܚܬܐ ܕܐܝܬܠܢ ܠܐܟܐ، ܝܠܗ ܢܣܝܚܬܐ ܕܕܗܒܐ. ܐܝܬܠܢ ܠܐܟܐ ܡܢ ܐܕܫ̈ܐ ܕܢܣܝܚܬܐ ܐܝܬܠܝ ܐܕܫ̈ܐ ܕܕܗܒܐ، ܛܪܣ ܡܢ ܕܗܒܐ ܘܣܐܡܐ. ܐܝܟ ܢܣܝܚܬܐ ܕܕܗܒܐ. ܛܪܣ ܡܢ ܣܐܡܐ ܘܕܗܒܐ. إذن ܐܢܐ ܝܢܐ ܩܕܡܝܐ ܡܘܕܝ ܐܝܬ ܗܘܐ ܠܢ؟ ܐܕܫ̈ܐ ܕܫܪܝܐ. ܐܘ ܩܕܡܝܐ ܐܕܫ̈ܐ ܕܫܪܝܐ، ܚܠܝܛܐ ܝܠܗ ܫܪܝܐ ܡܬܓܢܣܢܐ ܘܫܪܚ ܠܢ ܐܠܗ ܕܝܗ ܘܦܪܩ ܠܢ. ܗܕܝܐ ܐܬܝܢ ܚܙܝܢ ܐܕܫ̈ܐ ܬܪܝ ܡܢ ܚܠܝܛܐ ܝܠܗ ܚܠܝܛܐ ܕܐܝܬܠܢ ܠܐܟܐ ܬܪܝ ܬܠܝܐ. ܬܠܝܐ. ܐܕܫ ܬܪܝ ܬܠܝܐ ܐܝܢܝ ܝܠܗ؟ ܝܠܗ ܬܠܝܐ. ܬܠܝܐ ܝܠܗ ܡܢ ܐܕܫܬ، ܡܬܚ ܠܒܠܢ ܚܠܝܛܐ ܠܐ ܡܬܓܢܣܢܐ. ܕܠܬ ܝܠܗ ܡܢ ܐܕܫܬ ܚܠܝܛܐ ܠܐ، ܝܥܢܝ ܡܢܘ̈ܬܐ ܕܝܗ ܟܐ ܚܒܛܝ ܡܦܠܓܝ ܒܐܣܟܡܐ ܠܐ ܛܟܣܐ. ܝܥܢܝ ܚܕܟܡܐ ܗܘܝ ܚܕ ܕܘܟܬܐ ܪܒܐ ܚܒܝܛܐ، ܚܕ ܕܘܟܬܐ ܗܘܝ ܚܢܫܐ ܚܒܝܛܐ، ܕܝܠܝܬ̈ܐ ܫܪܝܐ ܠܐ ܗܘܝ ܕܡܝܝܐ ܠܚܕܕܐ، ܕܠܬ ܕܝܠܝܬ̈ܐ ܫܪܝܐ ܠܐ ܗܘܝ ܕܡܝܝܐ. إذن ܠܐܟܐ ܬܪܨܝ ܡܢ ܐܝܬܠܢ ܓܘܫܡܘܢ̈ܐ ܪܒܐ ܓܘܪ̈ܐ ܗܘܐ ܠܢ، ܪܒܐ ܓܘܪ̈ܐ. ܓܘܪ̈ܐ ܗܘܐ ܠܢ ܠܐܟܐ، ܪܒܐ ܓܘܪ̈ܐ ܗܘܐ ܠܢ ܠܐܟܐ. ܢܦܠܝ ܥܓܪܐ ܕܓܘܫܡܘܢ̈ܐ ܡܢ ܗܘܐ ܠܝ ܠܐܟܐ ܒܘܫ ܪܒܐ، ܒܘܫ ܪܒܐ ܡܢ 1000 ܢܢܘܡܝܬܪܐ. ܝܥܢܝ ܪܒܐ ܓܘܪܐ ܝܠܗ، ܪܒܐ ܓܘܪܐ ܝܠܗ. إذن ܐܢܐ ܡܨܝܢ ܚܙܝܢ ܒܥܝܢܐ. ܡܨܝ ܦܪܫܝ ܒܐܘܪܚܐ ܕܘܪܩܐ ܕܢܘܨܠܐ، ܡܬܢ ܠܒܠܝ. ܡܨܝܢ ܚܙܝܢ ܒܥܝܢܐ، ܡܨܝܢ ܢܦܠܝ، ܡܨܝܢ ܦܪܫܢ ܒܘܪܩܐ ܕܢܘܨܠܐ. إذن ܠܐܟܐ ܡܨܝܢܬܐ ܝܠܗ ܦܪܫܬܐ ܒܐܘܪܚܐ ܕܘܪܩܐ ܕܢܘܨܠܐ ܡܢ ܚܕܕܐ. ܡܨܝܢ ܦܪܫܢ ܡܢ ܚܕܕܐ، ܕܠܬ ܡܨܝܢ ܐܢܐ ܦܪܫܢ ܡܢ ܚܕܕܐ. ܒܥܕܝܢ ܐܝܬܠܢ ܐܢ ܫܩܠ ܠܝ ܐܢܐ ܚܕ ܟܣܐ ܛܝܢܐ ܘܕܪܐ ܠܝ ܓܘ ܕܝܗ ܛܝܢܐ ܘܡܝܐ ܚܒܛܢ ܡܢ ܚܕܕܐ. ܐܝܟ ܐܝܬܠܢ ܠܐܟܐ ܟܣܐ ܛܝܢܐ ܘܡܝܐ. ܐܝܬܠܗ ܚܕ ܕܝܠܝܬܐ إنه ܐܢܐ ܟܐ ܪܓܠܝ ܐܢ ܦܝܫܝ ܫܒܝܩܐ ܠܚܕ ܡܬܚܐ ܟܪܝܐ. إذن ܠܐܟܐ ܡܢ ܕܝܠܝܬ̈ܐ ܕܝܗ إنه ܐܢܐ ܓܘܫܡܘܢ̈ܐ ܕܬܠܝܐ ܪܓܠܝ ܒܬܪ ܫܒܩܬܐ ܠܚܕ ܡܬܚܐ ܟܪܝܐ. ܪܓܠܝ ܨܠܝ. إذن ܐܟܐ ܐܝܬܠܗ ܡܨܝܢ ܦܪܫܢ ܒܐܘܪܚܐ ܕܪܓܠܬܐ. ܡܨܝܢ ܦܪܫܢ ܒܐܘܪܚܐ ܕܘܪܩܐ ܕܢܘܨܠܐ. ܡܨܝܢܬܐ ܝܠܗ ܦܪܫܬܐ ܒܘܪܩܐ ܕܢܘܨܠܐ. إذن ܐܟܐ ܡܐ ܡܨܝܢ ܦܪܫܢ ܐܢܐ ܒܪܓܠܬܐ ܘܡܨܝܢ ܦܪܫܢ ܒܘܪܩܐ ܕܢܘܨܠܐ. ܡܨܝܢ ܐܢܐ ܦܪܫܢ ܒܘܪܩܐ. ܐܝ ܐܕܫ ܕܐܢܝ ܡܢ ܚܠܝܛܐ ܐܝܬܠܢ ܠܐܟܐ، ܐܕܫ ܬܪܝ ܡܢ ܚܠܝܛܐ. ܝܠܗ ܚܠܝܛܐ ܕܐܢܝ ܐܝܬܠܝ ܠܐܟܐ ܬܠܝܐ، ܘܝܠܗ ܡܢ ܐܕܫ ܕܚܠܝܛܐ ܕܡܘܕܝ؟ ܡܢ ܐܕܫ ܕܚܠܝܛܐ ܕܐܝܬܠܝ ܠܐܟܐ ܠܐ ܡܬܓܢܣܢܐ. ܬܪܨܝ ܡܢ ܓܘܫܡܘܢ̈ܐ ܪܒܐ ܓܘܪ̈ܐ ܗܘܐ ܠܢ، ܥܓܪܝܗܝ ܒܘܫ ܪܒܐ ܝܠܗ ܡܢ 1000 ܢܢܘܡܝܬܪܐ. ܐܚܪܢܐ ܡܘܕܝ ܐܝܬܠܝ ܓܘܗ؟ إنه ܓܘܫܡܘܢ̈ܐ ܕܝܗܝ ܗܘܝ ܠܐ ܡܬܓܢܣܢܐ، ܡܨܝ ܐܢܐ ܚܙܝܢ ܒܥܝܢܐ. إنه ܐܢܝ ܪܓܠܝ ܐܢ ܐܢܐ ܩܡ ܫܒܩܢ ܚܕ ܡܬܚܐ ܟܪܝܐ. ܐܚܪܢܐ ܡܘܕܝ ܐܝܬܠܢ ܠܐܟܐ؟ إنه ܐܢܐ ܡܨܝܢ ܦܪܫܢ ܒܐܘܪܚܐ ܕܘܪܩܐ ܕܢܘܨܠܐ. ܬܠܬܐ ܐܝܬܠܢ ܠܐܟܐ ܛܝܢܝܐ. ܛܝܢܝܐ. ܛܝܢܝܐ ܡܘܕܝ ܝܠܗ؟ ܗܡ ܐܢܝ ܝܠܗ ܡܢ ܐܕܫ ܕܚܠܝܛܐ ܠܐ ܡܬܓܢܣܢܐ، ܡܢ ܐܕܫ ܕܚܠܝܛܐ ܠܐ ܡܬܓܢܣܢܐ. ܝܥܢܝ ܠܐ ܚܒܛܝ ܒܐܣܟܡܐ ܛܒܐ ܡܢ ܚܕܕܐ. ܕܝܠܝܬ̈ܐ ܕܝܗܝ ܠܐ ܗܘܝ ܕܡܝܝܐ ܒܝܢ ܡܢܬܐ ܘܡܢܬܐ ܐܚܪܢܐ. إذن ܠܐܟܐ ܐܬܝܢ ܚܙܝܢ ܢܦܠܝ ܓܘܫܡܘܢ̈ܐ ܕܝܗܝ ܒܝܢ، ܝܥܢܝ ܥܓܪܐ ܕܝܗܝ، ܢܦܠܝ ܒܝܢ، ܐܝܬܠܢ ܠܐܟܐ ܫܪܝܐ ܘܛܝܢܝܐ. ܝܥܢܝ ܐܢܝ ܒܘܫ ܓܘܪܐ ܡܢ ܫܪܝܐ ܘܒܘܫ ܒܨܘܪܐ ܝܠܗ ܡܢ ܬܠܝܐ. ܒܘܫ ܒܨܘܪܐ ܝܠܗ ܡܢ ܬܠܝܐ. ܒܘܫ ܓܘܪܐ ܝܠܗ ܡܢ ܕܐܢܝ، ܒܘܫ ܙܥܘܪܐ ܝܠܗ ܡܢ ܕܐܢܝ ܐܚܪ̈ܢܐ. ܐܬܝܢ ܚܙܝܢ ܢܦܠܝ ܒܝܢ ܐܝܬܠܢ 1 ܢܢܘܡܝܬܪܐ ܗܠ 1000 ܢܢܘܡܝܬܪܐ. ܗܠ 1000 ܢܢܘܡܝܬܪܐ. ܐܚܪܢܐ ܡܘܕܝ ܐܝܬܠܢ؟ إنه ܠܐܟܐ ܡܨܝܢܬܐ ܝܠܗ ܦܪܫܬܐ ܪܓܠܝ ܠܫܬܐ ܕܡܐܢܐ ܘܥܒܪܝ ܓܘ ܘܪܩܐ ܕܢܘܨܠܐ. ܪܓܠܝ ܫܬܐ ܕܡܐܢܐ، ܡܨܝܢ ܪܓܠܝ ܫܬܐ ܕܡܐܢܐ، ܪܓܠܝ ܡܨܝܢܬܐ ܝܠܗ ܪܓܠܬܐ ܠܫܬܐ ܕܡܐܢܐ. ܐܚܪܢܐ ܡܘܕܝ ܝܢܐ؟ ܘܥܒܪܝ. ܐܝܢܝ ܥܒܪ؟ ܕܝܘܐ ܘܡܕܘܝܐ. ܬܪܘܝ ܥܒܪܝ ܡܢ ܘܪܩܐ ܕܢܘܨܠܐ. ܝܥܢܝ ܠܐ ܡܨܢ ܦܪܫܢ ܐܢܐ ܡܚܕܕܐ. ܡܚܕܕܐ ܝܥܒܪܝ. ܬܪܘܝ ܝܥܒܪܝ ܡܚܕܕܐ ܓܘ ܘܪܩܐ ܕܢܘܨܠܐ، ܠܐ ܡܨܢ ܐܢܐ ܦܪܫܢ ܡܚܕܕܐ. ܐܝܕܢ ܠܐܟܐ ܡܘܕܝ ܐܝܬܠܢܝ؟ ܕܫܡܘܢ̈ܐ ܗܘܝ ܐܝܬܠܢܝ ܠܐܟܐ ܘܦܝܫܝ ܬܠܝܐ ܓܘ ܡܘܕܝ ܐܝܬܠܢܝ؟ ܡܕܘܝܐ. ܦܝܫܝ ܬܠܝܐ ܓܘ ܡܕܘܝܐ. ܐܢܐ ܐܢ ܕܥܒܪ ܡܚܕ ܗܠ ܡܟܬܒܝ ܗܘܐ ܠܝ ܡܟܬܠܝܐ. ܝܥܢܝ ܗܘܐ ܐܟܐ ܛܘܪܐ ܒܪܒܙܢܐ ܘܛܪܣ ܐܝܬܠܢܝ ܠܐܟܐ ܓܘܫܡܘܢ̈ܐ. ܛܪܣܝ ܓܘܫܡܘܢ̈ܐ ܐܝܬܠܢܝ ܠܐܟܐ ܛܝܢܝܐ، ܐܝܬܠܢ ܡܘܕܝ؟ ܛܘܪܐ ܒܪܒܙܢܐ. ܛܘܪܐ ܒܪܒܙܢܐ. ܐܝܕܢ ܡܘܕܝ ܛܪܣܝ ܠܐܟܐ؟ ܛܘܪܐ، ܠܐ ܝܠܗ ܡܟ ܫܪܝܐ، ܫܪܝܐ ܠܝܬ ܠܗ ܛܘܪܐ ܒܪܒܙܢܐ، ܐܝܬ ܠܗ ܛܘܪܐ ܒܪܒܙܢܐ، ܝܥܢܝ ܒܗܪܐ ܝܥܒܪ ܓܘ ܕܝܗ، ܒܪܒܙ ܠܗ ܒܗܪܐ ܡܢ ܓܘ ܕܝܗ. ܒܪܒܙ ܠܗ ܒܗܪܐ ܡܢ ܓܘ ܕܝܗ. ܐܝܬܠܢܝ ܓܘܫܡܘܢ̈ܐ ܗܘܝ ܛܘܪܐ. ܘܡܕܘܝܐ ܐܝܬܠܝ ܠܐܟܐ. ܡܕܘܝܐ ܝܠܗ ܡܨܥܐ ܒܪܒܙܢܐ. ܝܥܒܪܝ ܕܘܙ ܡܢ ܘܪܩܐ ܕܢܘܨܠܐ، ܒܣ ܡܘܕܝ ܐܝܬܠܢܝ؟ ܛܘܪܐ ܒܪܒܙܢܐ ܛܪܣ ܠܢܝ، ܛܪܣ ܠܝ ܐܝܟ ܬܠܝܐ. ܐܬܝܢ ܚܙܝܢ ܠܐܟܐ. ܐܝܬܠܝ ܚܕ ܦܪܫܬܐ ܒܝܢ ܬܠܝܐ، ܕܝܠܝ ܟܠ ܚܕ ܡܢܗ ܕܝܠܗ ܝܕܥܝ ܡܘܕܝ ܝܠܗ، ܕܐܟܝ ܗܘܐ ܟܠ ܚܕ ܡܢܗ. ܗܕܝܐ ܐܝܬܠܢܝ ܡܘܕܝ ܠܐܟܐ؟ ܐܝܬܠܝ ܠܐܟܐ ܗܕܝܐ ܒܝܢ ܬܠܝܐ ܘܛܝܢܝܐ ܘܫܪܝܐ ܚܕ ܦܪܫܬܐ. ܚܕ ܐܝܬܠܢܝ ܠܐܟܐ ܦܪܫܘܢܐ. ܗܕܝܐ ܐܝܬܠܢܝ ܒܝܢ ܫܪܝܐ، ܛܝܢܝܐ، ܐܝܬܠܝ ܠܐܟܐ ܬܠܝܐ. ܐܘܐ ܝܠܗ ܡܬܓܢܣܢܐ ܡܢ تعريف ܕܝܗ. ܐܘܐ ܝܠܗ ܠܐ ܡܬܓܢܣܢܐ. ܐܘܐ ܝܠܗ ܠܐ ܡܬܓܢܣܢܐ. ܐܘܐ ܝܠܗ ܡܬܓܢܣܢܐ ܘܠܐ ܡܬܓܢܣܢܐ، ܐܘܐ ܝܠܗ ܠܐ ܡܬ، ܐܘ ܩܕܡܝܐ. ܐܚܪܢܐ ܐܝܬܠܢܝ ܡܘܕܝ ܝܠܗ؟ ܩܛܪܐ ܕܝܗܝ ܬܪܝ، ܩܛܪܐ ܢܦܠ ما بين 0.01 نانومتر ܗܠ 1 نانومتر. ܐܘܐ ܬܪܝ ܐܝܬܠܢܝ ܩܛܪܐ ܕܝܗܝ، ܩܛܪܐ ܕܓܘܫܡܘܢ̈ܐ ܐܝܬܠܢܝ ܒܝܢ ܗܘܐ ܠܝ، ܐܘ point ܐܝܬܠܢܝ ܠܐܟܐ ܡܢ 1 نانومتر إلى 1000 نانومتر. ܐܘܐ ܒܘܫ ܪܒܐ ܡܢ 1000 نانومتر. ܐܟܐ ܬܠܬܐ ܠܐ ܦܪܫܝ ܒܪܓܠܬܐ. ܗܡ ܐܟܐ ܐܝܬܠܢܝ ܠܐ ܦܪܫܝ ܒܪܓܠܬܐ. ܐܟܐ ܐܝܬܠܝ ܡܘܕܝ ܗܘܐ ܠܝ؟ ܪܓܠܝ. ܪܓܠܝ. ܐܢܐ ܡܨܝܢ ܐܢܐ ܠܐܟܐ ܪܓܠܝ. ܐܟܐ ܐܝܬܠܢܝ ܠܐ ܦܪܫܝ ܢܘܨܠܐ. ܐܟܐ ܐܝܬܠܢܝ ܠܐ ܦܪܫܝ ܢܘܨܠܐ. ܐܟܐ ܐܝܬܠܢܝ ܦܪܫܝ. ܦܪܫܬܐ ܢܘܨܠܐ. ܐܟܐ ܠܐ ܒܪܒܙܐ ܒܗܪܐ. ܐܟܐ ܐܝܬܠܢܝ ܒܪܒܙܐ ܒܗܪܐ. ܘܐܝܬܠܢܝ ܠܐܟܐ ܒܪܒܙܐ ܒܗܪܐ، ܝܥܢܝ ܐܝܬܠܗ ܓܠܝܬܐ ܕTyndall. ܐܟܐ ܐܝܬܠܢܝ ممكن ܒܪܒܙܐ ܒܗܪܐ ܐܠܐ ܠܐ ܝܠܗ ܣܚܝܚܐ. ܐܘܐ ܝܠܗ ܣܚܝܚܐ، ܐܘܐ ܝܠܗ ܣܚܝܚܐ. ܗܕܝܐ ܒܣ ܐܝܬܠܝ ܓܠܝܬܐ ܕܬܢܕܠ ܘܦܪܩܢ ܡܢܗ. ܓܠܝܬܐ ܕܬܢܕܠ ܡܘܕܝ ܝܠܗ؟ ܓܠܝܬܐ ܕܬܢܕܠ ܝܠܗ ܒܪܒܙܬܐ ܕܥܡܠܝܬܐ، ܒܪܒܙܬܐ ܕܒܗܪܐ ܓܘ ܡܨܥܐ ܣܚܝܚܐ. ܒܗܪܐ، ܒܪܒܙܬܐ ܕܓܘܫܡܘܢܐ، ܒܪܒܙܬܐ ܕܒܗܪܐ ܓܘ ܡܨܥܐ ܣܚܝܚܐ ܒܐܘܪܚܐ ܓܘܫܡܘܢܐ ܛܝܢܝܐ. ܐܝܢܝ ܗܘܐ ܝܠܗ ܓܠܝܬܐ ܕܬܢܕܠ؟ ܓܘܫܡܘܢܐ ܛܝܢܝܐ، ܝܥܢܝ ܐܝܓܗ ܕܝܗܒܬ ܠܐܟܐ ܒܗܪܐ ܡܢ ܓܘܫܡܘܢܐ ܛܝܢܝܐ، ܝܗܒܬ ܒܪܒܙܬܐ ܕܒܗܪܐ ܓܘ ܡܨܥܐ ܡܘܕܝ ܗܘܐ ܠܝ؟ ܣܚܝܚܐ. ܝܐ ܐܬܐ ܠܢ ܐܘܐ تعريف ܗܘܐ ܠܢ، ܕܐܬܐ ܠܢ عملية ܒܪܒܙܬܐ ܕܒܗܪܐ ܒܓܘܫܡܘܢܐ ܗܘܐ ܠܢ، ܒܐܘܪܚܐ ܕܓܘܫܡܘܢܐ ܛܝܢܝܐ ܓܘ ܡܨܥܐ ܡܘ ܗܘܐ ܠܝ؟ ܣܚܝܚܐ. ܐܝܐ ܐܘܪܚܐ، ܐܝ ܝܠܗ ܐܘܪܚܐ، ܝܠܗ ܬܢܕܠ، ܓܠܝܬܐ ܕܬܢܕܠ ܝܠܗ ܐܘܪܚܐ ܦܪܫܬܐ ܒܝܢ ܕܐܢܝ ܐܝܬܠܢ ܫܪܝܐ ܘܛܝܢܝܬܐ. ܓܘ وزاري دائما ܐܢܐ امتحان ܐܘܐ، ܝܐ ܐܬܐ ܠܢ ܓܘ امتحان ܐܘܐ، ܓܠܝܬܐ ܕܬܢܕܠ ܗܕܟܐ. ܗܕܟܐ ܬܡܐ ܐܝܢܝ ܐܘܪܚܐ ܦܪܫܬܐ ܒܝܢ ܫܪܝܐ ܘܛܝܢܝܐ؟ ܬܢܕܠ ܝܠܗ ܝܢ ܚܕ ܡܢܕܝ ܐܚܪܢܐ ܝܠܗ؟ ܐܝ ܝܠܗ ܬܢܕܠ. ܐܢܐ ܐܝܬܠܢ ܓܘ ܟܬܒܐ ܠܐܟܐ ܓܘ ܕܝܗ. إذن ܝܕܥ ܠܢ ܡܘܕܝ ܝܠܗ ܐܕܫܐ ܕܚܠܝܛܐ. ܫܪܝܐ ܝܠܗ، ܐܢ ܓܘܢܝܐ ܫܪܝܐ ܝܠܗ، ܬܠܝܐ ܝܠܗ، ܛܝܢܝܐ. ܫܪܝܐ ܡܢ ܚܠܝܛܐ ܡܬܓܢܣܢܐ ܝܠܗ، ܬܠܝܐ ܘܛܝܢܝܐ ܠܐ ܡܬܓܢܣܢܐ. ܡܘܕܝ ܝܠܗ؟ ܠܐ ܡܬܓܢܣܢܐ. ܝܕܥ ܠܢ ܠܐ ܝܠܗ ܠܐ ܡܬܓܢܣܢܐ. ܟܠ ܚܕ ܝܕܥ ܠܢ ܡܢ ܡܘܕܝ ܬܪܨ. ܒܣ ܡܬܘ ܒܠܐ إنه ܟܠܝܗܝ ܗܘܐ ܠܢ ܠܐܟܐ ܡܘܕܝ ܐܝܬܠܢ ܬܪܨܝ ܡܢ ܕܝܗܘܐ ܘܡܕܘܝܐ ܗܘܐ ܠܢ ܓܘ ܐܣܟܝܡܐ ܪܒܐ. إنه ܐܝܐ ܝܠܗ ܓܠܝܬܐ ܕܬܢܕܠ ܗܘܐ ܠܝ ܠܐܟܐ، ܝܕܥ ܠܢ ܦܪܫܘܢܐ ܒܝܢܬܝܗܝ ܡܘܕܝ ܝܠܗ، ܟܠ ܚܕ ܡܢܗ ܠܦܘܬ ܥܓܪܐ ܕܓܘܫܡܘܢܐ. ܐܢܐ ܝܠܗ ܫܪܝܐ ܒܘܫ ܙܥܘܪܐ ܗܘܐ ܠܝ، ܛܝܢܝܐ ܢܦܠ ܒܝܢ ܫܪܝܐ ܒܘܫ ܓܘܪܐ ܝܠܗ ܡܢ ܫܪܝܐ ܘܒܘܫ ܙܥܘܪܐ ܝܠܗ ܡܢ ܬܠܝܐ. ܐܘܐ ܝܠܗ ܗܘܐ ܠܝ ܪܒܐ ܓܘܪܐ ܝܠܗ. ܠܐܟܐ ܠܐ ܦܪܫܝ ܠܐ ܒܪܓܠܬܐ ܠܐ ܒܘܪܩܐ ܕܢܘܨܠܐ. ܠܐܟܐ ܐܝܬܠܢ ܠܐ ܦܪܫܝ ܒܪܓܠܬܐ، ܟܠܝܗܝ ܪܓܠܝ، ܒܣ ܗܠ ܠܐ ܦܪܫܝ ܒܪܓܠܬܐ. ܐܘܐ ܐܢܐ ܪܓܠܝ، ܐܢܐ ܠܐ ܦܪܫܝ، ܐܝܬܠܢ ܒܪܓܠܬܐ، ܗܡ ܠܐ ܦܪܫܝ ܒܢܘܨܠܐ. ܕܠܐ ܡܘܕܝ؟ لأنه ܝܥܒܪܝ ܟܠܗ ܓܘ ܘܪܩܐ ܕܢܘܨܠܐ. ܐܝ ܐܝܬܠܢ ܦܪܫܝ ܒܢܘܨܠܐ. ܐܘ ܐܝܬܠܢ ܠܐ ܡܒܪܒܙ ܒܗܪܐ، ܐܝܓܗ ܕܥܒܪ ܒܗܪܐ ܓܘ ܡܝ̈ܐ ܨܦܝܐ ܚܙܚ ܠܗ ܟܠܗ ܡܢܕܝ ܨܦܝܐ ܡܢ ܒܗܪܐ ܕܝܗ. ܒܣ ܐܘܐ ܒܪܒܙ ܒܗܪܐ، ܡܐܟ ܐܝܬܠܢ ܡܝ̈ܐ ܛܝܢܝ̈ܐ، ܚܙܚ ܠܗ ܒܬܪܐ ܕܝܗ ܕܐܟܝ ܠܐ واضح، ܝܢ ܐܝܬܠܢ ܚܕ جامة ملون، ܚܙܚ ܠܗ ܫܟܠܐ ܠܐ واضح ܒܗܪܐ ܕܝܗ، ܝܠܗ ܐܝܬܠܢ ܒܪܒܙܬܐ، ܒܪܒܙܬܐ ܕܒܗܪܐ. ܡܘ ܝܐܡܪܚ ܠܗ؟ ܓܠܝܬܐ ܕܬܢܕܠ. ܕܐܟܝ ܦܝܫܐ ܒܪܒܙܬܐ ܕܒܗܪܐ؟ ܒܐܘܪܚܐ ܕܐܢܐ ܓܘܫܡܘܢ̈ܐ ܗܘܐ ܠܢ ܠܐܟܐ ܛܝܢܝ̈ܐ. ܐܝܐ ܝܠܗ ܒܪܒܙ ܒܗܪܐ ܒܣ ܠܐ ܗܘܐ ܠܢ ܣܚܝܚܐ. ܐܘܐ ܠܐ ܗܘܐ ܠܢ ܣܚܝܚܐ، ܠܕܐܝܐ ܐܝܬܠܝ ܠܐܟܐ. ܐܢܐ ܝܠܗ، ܐܝܐ ܡܐܟ ܕܐܝܐ ܐܝܬܠܢ ܫܟܪ ܘܡܝ̈ܐ. ܐܘܐ ܐܝܬܠܢ ܡܐܟ معجون ܕحلاقة ܘܐܝܬܠܢ جيلاتين ܘܐܕܫܐ ܕܝܗ. ܘܐܢܐ ܐܝܬܠܢ ܡܐܟ ܡܝ̈ܐ ܛܝܢܝ̈ܐ ܗܘܐ ܠܝ ܓܘ ܕܝܗ. ܫܩܠܚ ܡܝ̈ܐ ܘܡܬܚ ܓܘ ܝܗ، ܐܝܬܠܢ ܠܐܟܐ ܗܘܐ ܠܝ ܡܝ̈ܐ ܛܝܢܝ̈ܐ. إذن ܝܕܥ ܠܢ ܐܢܐ ܐܕܝܘܡ ܗܕܝܐ ܫܪܚ ܠܢ ܓܘ ܕܐܘܐ ܣܗܡܐ ܡܘܕܝ ܐܝܬܠܢ؟ ܒܣ ܚܠܝܛܐ ܘܐܕܫܐ ܕܚܠܝܛܐ ܕܐܝܬܠܝ ܐܢܐ. ܝܕܥ ܠܢ ܚܠܝܛܐ ܘܐܕܫܐ ܕܚܠܝܛܐ ܕܐܝܬܠܝ ܐܢܐ. ܐܕܝܘܡ ܩܡ ܫܪܚܚ ܠܗ ܠܐܟܐ ܓܘ ܕܐܘܐ ܕܪܣܐ ܕܐܕܝܘܡ. ܕܒܬܪ ܕܐܝܓܗ ܐܬܚ ܫܩܠܚ ܬܡܐ ܕܝܠܝܬܐ ܕܐܢܐ ܚܠܝܛܐ ܡܘ ܗܘܐ ܠܝ ܓܘ ܕܪܣܐ ܕܒܝܢ ܕܝܗܘܐ ܘܡܕܘܝܐ ܡܘܕܝ ܐܝܬܠܝ ܕܪܣܐ ܕܝܗ. ܗܘܝܬܘܢ ܒܣܝܡ̈ܐ ܪܒܐ ܗܠ ܕܐܘܐ ܕܪܣܐ ܕܐܕܝܘܡ.